ໄປຮັບມາແລ້ວຮຽບຮ້ອຍ ມານັ່ງກິນເຂົ້າ ກິນຕຳບັກຫຸ່ງຈົນເບິດ ເຫຼືອໜ້ອຍໜຶ່ງພີ່ນ້ອງ ແລ້ວກໍຊິມາເລັມຊະຕົວະ ເພາະວ່າໄປສາວເດືອນກໍກິນບໍ່ທັນອີ່ມຄັກປານໃດດອກ ໄປກໍໄດ້ນະຄະ ໄປກໍທັນໄດ້ອີ່ມຄັກປານໃດ. ເອົາ ກ້ອງໂຕນີ້ລະເຂົ້າບໍ່ໄດ້ລະພີ່ນ້ອງ ໝູ່ເຈົ້າ. ມາ ເອົາສຽງລົງແດ່ເດີ ເອົາສຽງລົງແດ່ ເອົາລົງແມ່ ເພິ່ນໄປເປີດໂທລະທັດອີກແລ້ວ ເອົາສຽງລົງເລີຍ. ສະຫວັດດີເດີພີ່ນ້ອງ ເກັບເປືອກບັກເງາະກ່ອນທຸກຄົນ ເປືອກເງາະ ກິນບໍ່ທັນອີ່ມຄືກັນ ຕຳບັກຫຸ່ງເຫຼືອໜ້ອຍໜຶ່ງກໍຊິເລັມຊະດອກ. ເລັມກິນຈັກໜ້ອຍກ່ອນ ເສຍດາຍເດ້ພີ່ນ້ອງ ເປືອກບັກເງາະຫັ້ນ ຕຳບັກຫຸ່ງເຫຼືອໜ້ອຍໜຶ່ງ ນຸ້ຍກໍມາກິນ ມາກີ້ກໍເຫຼືອ ກໍຊິກິນໃຫ້ເບິດຊະ ແມ່ມາກິນຕໍ່. ເມື່ອກີ້ເພິ່ນມາແຕ່ໂຮງຮຽນ ຫິວເຂົ້າ. ລວກຜັກ ຜັກຫວານບ້ານ ອ່ອນ ຕາມພາສາເດັກນ້ອຍກິນຜັກບໍ່ເປັນຄືເຮົາ. ເອົາຜ້າຢູ່ອີກ. ກິນຜັກບໍ່ເປັນ. ຕຳບັກຫຸ່ງເຫຼືອເດີພີ່ນ້ອງເດີ ເຫຼືອສາວນຸ້ຍກັບສາວເດືອນນີ້ລະ ກິນໄປກ່ອນໜ້ານີ້ ເສຍດາຍເລີຍ ຊິກິນໃຫ້ເບິດຊັ້ນລະ. ກິນອີກບໍ່? ອ້າວ ແມ່ຈ້ຳໃຫ້. ເອົາ ໄປ ໄປ. ຫິວເຂົ້າຢ່າງແຮງ. ເລີກຮຽນມາ ຊຸເທື່ອເພິ່ນກໍຊິບໍ່ກິນປານໃດດອກ. ຕຳໃຫ້ກິນບໍ່ຄ່ອຍກິນປານໃດ ມັກກິນແຕ່ເຂົ້າປຸ້ນ ມັກກິນແຕ່ຂະໜົມຈີນ. ບາດນີ້ຫິວເຂົ້າ ມັນເລືອກບໍ່ໄດ້ເດ້ ມາແຕ່ໂຮງຮຽນຄືເຮົາສະໄໝແຕ່ກີ້ລະ ເລືອກບໍ່ໄດ້ ມີຫຍັງກິນກໍກິນໄປກ່ອນເນາະ ຫິວ. ຄືສາວເດືອນເປັນຍັງນ້ອຍຄືກັນ ເລີກຮຽນມາ ເລືອກບໍ່ໄດ້ພີ່ນ້ອງ ມີຫຍັງກິນກິນໄປກ່ອນ ຢ່າງແທ້ແມ່ນຕຳບັກຫຸ່ງ ຕຳມະຂາມ ຕຳມະຂາມໃສ່ປາແດກ ຍັງກິນກັບເຂົ້າ ອີ່ຫຼີ ຕຳບັກຫຸ່ງ ບໍ່ມີປາແດກ ໃສ່ນ້ຳປາກໍກິນ. ແຕ່ກີ້ຍັງນ້ອຍ ກິນກັບຫຍັງມັນກໍແຊບລະ ເດັກນ້ອຍ ກິນກັບຫຍັງກໍແຊບເບິດ. ເລັມຈັກໜ້ອຍກໍຊິເຊົາຫັ້ນລະ ເບິດພໍດີ. ວ່າເອົາໃຫ້ເບິດນັ້ນລະ ເສຍດາຍ ເອົາໃຫ້ເບິດ. ກິນໄປ. ເບິດພໍດີພີ່ນ້ອງ. ແຊບຄືເກົ່າ. ນຸ້ຍ ມັນມີລາດໜ້າຢູ່ ທຳໄມໄມ່ເອົາໄປເວຟກິນລະ? ລາດໜ້າໃນຕູ້ເຢັນນະ ເອົາໄປເວຟ ແລ້ວເອົາອັນເສັ້ນໃສ່ນຳເດີ ເສັ້ນມັນວາງຢູ່ໂຕະນະ. ເທເສັ້ນໃສ່ແລ້ວໄປເວຟເອົາ. ລາດໜ້າຊື້ມາເມື່ອວານ ເພິ່ນບໍ່ເຫັນເດ້ ສາວເດືອນກໍລືມບອກເພິ່ນວ່າມີລາດໜ້າຢູ່ ລືມບອກ. ລືມບອກເພິ່ນພີ່ນ້ອງ. ກໍແຊບ ແຊບເກົ່າ. ແຊບ.